ଦେଖିଲି ରେ ଭଟନେ ଅଣ୍ଡା ଦିଆ କୁକୁଡ଼ା ଗଞ୍ଜା। ସଲା ତ 14 ପୁରୁଷରେ କୋଉ ଗଞ୍ଜା ଭଟାରେ ଯାଇ ଅଣ୍ଡା ଦଉଛି। ଆପଣ ଅଣ୍ଡା ଖାଇନାହାନ୍ତି? ଆରେ ଅଣ୍ଡାକୁ ନକର ହିନମାନ ଅଣ୍ଡାରେ ଅଛି ସି ଭିଟାମିନ। ସଲା ଗଞ୍ଜା ଅଣ୍ଡା ଖାଉଛୁ ସେଥିପାଇଁ ତ ଦୁର୍ବଳିଆ ହେଇଯାଉଛୁ ଆଉ। ଆଜ୍ଞା ମୁଁ ସେଟା ଦୂରରୁ ଦେଖିଥିଲି ତ ସେ ଗଞ୍ଜା କି ପେଣ୍ଟି ତା ଜିନିଷକୁ ମୁଁ ଚିହ୍ନି ପାରିଲି ନାହିଁ। ଆଜ ଦେଖିଲି ରେ ନବୀନା ବୟସୀ ବାଳା ଜଟ ଆଜ୍ଞା ପାଣି ଅଛି ଆଜି ଚନ୍ଦ୍ରବଦନୀକୁ କରିବି ମଙ୍ଗଳା ମାଳା। ଆଜ ଦିନ ଠାରୁ ହେବ ମୋର ଡେଢ଼ ସଲା। सेनापति विजय सिंह, अरे तू पण एठी अरे काय के एठी आसी तू कोण पाय एठी आसी तू? अरे मो पुणी एठी कोण पाई आसीछि काई की आसीछे जे प्रश्नटा पचारुछ तुमे सेई प्रश्नर उत्तर तुमरी पाखरे। ए प्रश्नटा तुमर उत्तरटा भी तुमर। जानी छी तू मोर जीवन रे खुशना पवन को छड़ने की मोर जीवन रे भरी रही छ सही दुख रो श्रावण। नाइलो तोर सेई दुखर श्रावण रे खुशीर फगुण खेलै दबा पाई आसीछि। हो सबका खुशीर फगुण खेलै देबी। अरे सेनापति विजय सिंह केते दुख दरे तमन को शांति मिलिबो अरे केते कष्ट दरे शांति पाइबो तू। जेउ दिन पर्यंत मोरी कथारे राजी न हेबो सेई दिन पर्यंत एमिति तह कंच हेई मरी। वो मरी जिन पछके हेले तो परिक अमरी सुखतरे केबे भी राजी हेबिनी केबे भी नो ना मरी पारिबु ना बंची पारिबु। ए बंची भी पारिबुनी कि मरी भी पारिबुनी एमिति तह कंच हेई रहिबु। ए सबुका मारा एबे भी मु तोते भला पाउछि। अरे तू मन पागल हो जाई छु। तोरी पाई मु पागल हेछे पागल। मुझे अन्य का रक्त को मो गर्भरे धरिछि एक कथा जानि साला पर भी एपरि पाप कथा कहबो तो ठीक लाज लागुनी। सबु जानिछि मु सबु जानिछि तू कहार रक्त को गर्भरे धरिछो तू गर्भवती अछो सबु जानि सारिला परे मध्य मु तोते भल पाउछि। ए सबुका मारा सत कहूछि तो राण खाउछि। अरे तो पेटरे जो पिलाटा बढुछि सेई पिलार बाप मु हेबी मु। कौन हेला? नहीं कौन हेला? ए सामुका पेटरे जो पिलाटा बढुछि हाँ ता पेटरे पिला बढुछि सेई पिलार बाप मु हेबी। बिना परिश्रम रे नहीं बिना परिश्रम रे बोपा हेबे भल गोटे योजना चेंज कर देल। ये गोटे मोहर सरकार गुटुका कहने बंद कर देला लोक ए जगह से जगह पिटी हो जाती आ गोटे नुआ योजना तैयारी कर दे भल गोटे संस्था चलैछ। देखो हे सौजन्य मंडली आम सेनापतिर बाबूर करामती जमिति सिंगड़ा किणिले तरकारी फ्री साबुन किणिले शैम्पू फ्री ए बाटे स्त्रीटा न पाउनु आग पिलाटा फ्री हो गलानी। भल भल योजना गोटे ए सामुका को मो भल पाए छेना गुड़ पाए ना भल पाए कौन छेना गुड़ पाए पाइबो उजी गेंडा पाइबो नहीं। अरे ए सामुका पेटरे जो पिलाटा बढुछि ए दुनिया को आसीबो ए दुनिया रो आलोक देखिबो छोट रो बड़ हबो बड़ हला परे काको बाप डाकिबो ता मां को बापा डाकिबो। बे सत कह तू तो मार पुओ ना बापर उभय पक्ष माँ को बापा डाकी देले कि बापा को माँ डाकी देले आकाशटे खसी पड़बनी कि पृथ्वीटा ओलट पालट हबनी। अनैल गोटाए हाथ में तालीटा बाजेनी दीटा हाथ मिसिले जाइए तालीटा बाजे तेणुक उभय पक्ष आ तुमे जो उन्मत्त कांड करने को जाऊछ आसंता काली काश्यर राज्यर जन प्रजा कहे संभाली पार काशी राज्यर जन प्रजा कहे देख
ଆସି ରାଜ୍ୟର ସେନାପତିଟାକୁ ଦେଖ, କାହାର ରକ୍ତ ନାହିଁ ତାହାର ରକ୍ତକୁ ମୁଣ୍ଡରେ ମୁଣ୍ଡେଇକି ବାହାରିଛନ୍ତି ବୋଲି। ଆଉ ଶେଷରେ କ'ଣ କହିବେ ଜାଣିଛ? ଶୁଣିପାରିବ? ଶୁଣିପାରିବ? ଶେଷରେ କହିବେ ଏଇ ସେନାପତିଟା ପରା ପୁରୁଷତ୍ୱ ନାହିଁ ବୋଲି। କୁହନ୍ତୁ, ଆରେ ଯିଏ ଯାହା କହିବାର ଅଛି କୁହନ୍ତୁ। ମୁଁ ଶାମୁକାକୁ ଭଲ ପାଏ, ଭଲ ପାଇବି, ଭଲ ପାଉଥିବି। ସବୁ ତ ରେଡି ହେଇଛି ଏ ଶାମୁକା ମାରା, ଆରେ ତୋ ପେଟରେ ବଢୁଥିବା ପିଲାର ବାପ ମୁଁ ହେବି ନବୁ। ସତ କହୁଛି ଶାମୁକା। ଆରେ ଦେଖ, ଏ ଛୁଆଟାକୁ ଏ ଦୁନିଆର ଆଲୋକ ଦେଖାଇବା ପାଇଁ ଚାହୁଁଛୁ ନା? ଆରେ ଛୋଟରୁ ବଡ଼ କରିବା ପାଇଁ ଚାହୁଁଛୁ ନା? ହେଲେ ବଡ଼ ହେଲା ପରେ ତୋତେ ସେ ପିଲା ପଚାରିବ, ଏ ମା ମୋ ବାପ କିଏ? ଏବେ କହ, ସେତିକି ବେଲେ ସେ ପିଲାକୁ କିଏ ଉତ୍ତର ଦେବୁ? ସେ ପିଲାଟା ପଚାରିବ, ଏ ମା ମୋ ବାପ କିଏ? ଠିକ ସେଇ ଗୋଟିଏ ଉତ୍ତର ପାଇବ ସିଏ। ଏଇ ମୋ ଗର୍ଭରେ ଯୋଉ ଶିଶୁ ସନ୍ତାନ ପଡୁଛି, ତାର ପ୍ରକୃତ ପରିଚୟ, ପ୍ରକୃତ ବାପା ହେଲା ମୋର ସେଇ ସାଗର ଚରଣ। ନାଇଲୋ, ତୋର ସେଇ ସାଗରଟା ମରି ଯାଇଛି। ମିଛ କହୁଛୁ ତ ମତେ, ମିଛ କହୁଛୁ ସତ ତ। କହୁଛି, ମିଛ ତୋ ରାଣ ଖାଉଛି। ତୋର ସେଇ ପ୍ରେମ ଭଲ ପାଇବା ସେଇ ସାଗରଟାକୁ ମୁଁ ନିଜ ହାତରେ ମାରି ଦେଇଛି। ଅନେଇଲ, ସେଇ ସଲାର ଜୀବନଟା ଯାଉନଥିଲା। ସେନାପତି ବାବୁ ତଣ୍ଟିରେ ମାଟି ବସିଲାକୁ ମୁଁ ଶଳା କୁଳାଙ୍ଗାର ବି ତାର ଗୋଡକୁ ଜାବୁଟି ଦେଲି। ଏ ଶାମୁକା, ତମର ମିଛ କହୁଛ ମତେ। ସତ କହୁଛି। ଆରେ ତୋର ସେଇ ସାଗର ଯଦି ବଞ୍ଚିଥାନ୍ତା, ଆଜକୁ 7-8 ମାସ ହେଲା ନିଶ୍ଚୟ ତୋତେ ଖୋଜିଥାନ୍ତା, ତୋରି ନିକଟକୁ ଆସି ତୋତେ ସାକ୍ଷାତ କରିଥାନ୍ତା। ଯାଇନୁ? ମୋର ବିଶ୍ୱାସ ଅଛି ଦିନେ ନା ଦିନେ ନିଶ୍ଚୟ ମୋ ପାଖକୁ ସତ କହୁଛି, ତୋର ସାଗରଟା ନାହିଁ, ତେଣୁ ମୋ କଥାରେ ରାଜି ହେଇଯା। ହ୍ୟାଲୋ, ଏ ରାଜରାଣୀ କରି ରଖିବିଲ। ସୁଖ। ଆରେ ସେନାପତି ବିଜୟ ସିଂ, ମୁଁ ତତେ ହାତ ଧରୁଛି। ତୁ ଏଠୁ ଚାଲି ଯା, ଚାଲି ଯା, ତୁ ଏଠୁ ଚାଲି ଯା। ଆଜ୍ଞା, ଇଏ କାହିଁକି ବାରମ୍ବାର ନା କହୁଛି ମୁଁ ବୁଝିଗଲି। କଣ ପାଇଁ ମନା କରୁଛି? ପେଟରେ ପିଲା ଅଛି ବୋଲି ନା କହୁଛି। ଆଉ ସେଇ ପେଟର ପିଲାକୁ ଯଦି ପେଟ ଭିତରେ ମାରିଦେବି, ଆରାମରେ ହୋ, ଆରାମରେ ହୋ। ମାରିଦେବି ଆଉ, ବାସ୍ ମାରିଦେବି ଆଉ। ଅନେଇଲେ, ହଁ? ଏଇ ଗଛଟାକୁ ଯଦି ସୁସ୍ଥ ସବଳ ପୁଣି ଥରେ ରଖିବେ, ଆଉ ଥରେ ବି ଫଳ ଦବ। ହେଲେ ଏବେ ଏଇ ମୁହୂର୍ତ୍ତରେ ୟାର ପେଟର ପିଲାକୁ ପେଟ ଭିତରେ ମାରି ଦିଅନ୍ତୁ। ମୁଁ ତତେ ହାତ ଧରୁଛି। ଏବେ ବି ସମୟ ଅଛି, ତତେ ଧର୍ମ ସହିବ। ମୋ କଥାରେ ରାଜି ହେଇଯା, ମାରି ଦିଅନ୍ତୁ। ନହେଲେ ଇଏ ରାଜି ହବନି। ଏ ଛୁଆଟାକୁ ଜନ୍ମ ଦେବା ବଦଳରେ ତୋ ପେଟ ଭିତରେ ହିଁ ମରିବ। ଆରେ ଜୀବନ୍ତ ପିଲା ଜନ୍ମ ଦେବା ଅପେକ୍ଷା ମଲା ଛୁଆଟା ଜନ୍ମ କରି ମାରି ରାଜି ହେଇଯା। ଦିଅନ୍ତୁ। ଆଲୁଆ, ଏ କାଇଁ ମାନେ ହେଉଛୁ? ଦେଖ, ତୋ ପିଲାର ବାପ ମୁଁ ହେବି, ତୋତେ ରାଜରାଣୀ କରି ରଖିବି, କାଇଁ ମନା କରୁଛୁ? କାଇଁ ମନା କରୁଛୁ? ଏବେ କିଛି କରିବିନି, ତୋ ପିଲା ବି ସୁରକ୍ଷିତ ରହିବ, ତୁ ବି ସୁରକ୍ଷିତ ରହିବ। ଆଲୁଆ, ଏ ମୋ ଧନଟା ପରା, ମୋ ସୁନାଟା କାଇଁ ଅବୁଝା ହେଉଛୁ ବା?
ভরসার বাড়ি ঘর তরিয়া ভাগে পাদ করছি রে জন আকাশ সঙ্গে রাজা কোড়ে কোড়ে চালুছি মেঘ মাটি চালানি সারা পয়সা গদা হিসাব মাগে ও হিসাব মাগে বিশ্বাস ভাঙুছি দেবে বিশ্বাস হিসাব মাগে বিশ্বাস ভাঙুছি দেবে বিশ্বাস আকিলু ছাতি কো সহি হুনি আখি কান্দুছি লুহ সরনি ভাগ্য মারুছি দেহ মরুনি আখি কান্দুছি লুহ সরনি ভাগ্য মারুছি দেহ মরুনি কেবে চুপ কেবে শোনা এসব ভূত একদম চুপ আরে গোটাই নিরীহ নারীটাকে জঙ্গলরে কল পাই মারছ আমি কোটা নিরীহ নারী ওরা তো খেল তো এই, সেইটা হচ্ছে ମୋ ସ୍ତ୍ରୀ ମୋ ସ୍ତ୍ରୀ ଉପରେ ମୋର ଅଧିକାର ଅଛି ତୁ କହିବାକୁ କିଏ ବେ কেবে শোনা স্বামী স্ত্রী ভিতরে গোটে এন্ডুয়া বলিয়া ষণ্ড পকাই ଦେଇଛୁ শোনা কি স্বামী রে তু হ্যাঁ জীবনের প্রথম থর পাই দেখুছি শোনা চন্ডাଳ স্বামী আরে নিজ স্ত্রীটাকে সম্মান দিয়ে শিখিনু এই। ଆଉ ସବୁବେଳେ ଉଛଳି ପଡୁଛି ନାଇଁ ନାଇଁ ସମ୍ମାନ ଶିଖଉଛୁ ମତେ ସମ୍ମାନ ଶିଖଉଛୁ ଆଉ ଏ ବାବୁ ପାଦର ଜୋତା କଣ ପଦରେ ତବେ ପାଦର ଜୋତାକୁ କେବେ ବି ମୁଣ୍ଡରେ ମୁଣ୍ଡେଇବା ପାଇଁ ଚେଷ୍ଟା କରିବୁନି সেইটা লক্ষে টঙ্কা ଦେଇଥିଲେ ବି ପାଦର ଯୋଉଟା ପାଦ ତଳେ ହିଁ ଗୁଞ୍ଚାରି ହେଇ ରହିଥିବ ଓ ତା ମାନେ তো আখিরে প্রত্যেক নারী গোটাই পাদর জুতা নাই ଆଉ হ্যাঁ নাই বে ভুল নারী জননী জয়া ভগিনী সুতা নারীর দ্বিতীয় অর্থ নিয় হাত মারিবু তো জলি পড়ি পাউস হয়ে ଯିବୁ হল মনে না নারীর তিনি রূপ মা রূপরে জন্ম দে হাত ধরি বাট চালি শিখাই থাকে ଆଉ ଭଉଣୀ ରୂପରେ ଭାଇ ହାତ ରାକ୍ଷୀ ବାନ୍ଧେ ଭାଇର ମଙ୍ଗଳ ପାଇଁ ଆଉ ସ୍ତ୍ରୀ ରୂପରେ ସଂସାରର ସମସ୍ତ ଜଞ୍ଜାଳକୁ ମୁଣ୍ଡରେ ମୁଣ୍ଡେଇ ପ୍ରତ୍ୟେକ ମଣିଷକୁ ସଠିକ୍ ରାସ୍ତାରେ ଚାଲିବା ନିର୍ଦ୍ଦେଶ ଦେଇଥାଏ ତୁ ସେଇ ମା ଜାତିକୁ ସମ୍ମାନ କରୁଛୁ ହରେ ଚଣ୍ଡାଳ ଆରେ ତୁ ମଧ୍ୟ କୋଉ ମାର ପୁଅ କୋଉ ଭଉଣୀର ଭାଇ ତୁ ଆଉ ସେଇ ମା ଜାତିକୁ ସମ୍ମାନ କରୁଛୁ ତୋତେ ଟିକେ ଲାଜ ଲାଗୁନିବେ ଏଇ ଶୁଣାଅ ମଣିଷ ବାହା ହେଇଛୁ ଆରେ ମୋ ବା ହିଏ ନାଇଁ, ନାଇଁ, ବାହା ହେଇଛୁ আরে তুই তো ভাই হেঁচো এই, বাহা ହେଇଥିଲେ ଜାଣିଥାନ୍ତୁ ও তুই বহুত জানিছ আরে বাবু স্বামী স্ত্রী ভিতরে এমিতি ହୁଏ এই, পাখরে হয়নি আরে পচার আরে কাହା ঘরে ঝগড়া না ହୁଏ ନାଇଁ ନାଇଁ ସ୍ୱାମୀ ସ୍ତ୍ରୀ କାହା ଘରେ ଝଗড়ା ନ ହୁଏ ଆରେ ଆଜି ସିନା ଆମେ ଝଗড়ା ହେଇଛୁ ହଁ ହଁ କାଲି ତ ପୁଣି ମିଶିବୁ ନା ଆଉ ଏ ସ୍ୱାମୀ ସ୍ତ୍ରୀ ଯଦି ଝଗড়ା ହେଇକି ନ ମିଶିବୁ ଏ ସଂସାର କେମିତି ଚଳିବ আর সংসার চলাইবা আরে মଣିষ কথারে ଅଛି পরা সংসার ভিতরে ঘর করিথেলে পথর পড়িলে সহি এইনে যদি স্ত্রী উপরে সামান্য পথরটা পড়িগলা ন সহিলে কিমিতি ঘর চালিবে এ বাবু ওরা বহুত তো এই, ভাই এটু যাও আবার এটা স্বামী স্ত্রী কথা যাও তো স্ত্রী না অব স্ত্রী সহ সম্মান সହିତ ঘরକୁ ନେଇ ଯିବୁ ଆଉ ଆଉ ଦିନେ ଯଦି ଦେଖିବି ନା ତ ଗୋଡ଼ ହାତ କାଟିଦେବି ଏଠି। ଆଉ ଶୁଣ ସ୍ୱାମୀ ସ୍ତ୍ରୀ ବୋଲି ଛାଡ଼ି ଦଉଛି ଆଉ ଗୋଟିଏ କଥା ଶୁଣ ଆଜିଠାରୁ ତୁମେ ବି ମନେ ରଖ ସ୍ୱାମୀ ସ୍ତ୍ରୀ ଝଗଡ଼ା ମଝିରେ
କେବେ ବି ପୁରିବନି। ବାସ୍ ତ ଯାହା ଘରେ ସ୍ୱାମୀ ସ୍ତ୍ରୀ ଝଗଡ଼ା ହେଉଛନ୍ତି ସେ ଭିତରେ ଯୋଉ ଶଳାଟା ପୁରିବ ସେ ଶଳା ଖୋପା ଖାଇବ। ଆମେ ବୋଲି ଛାଡ଼ିଦେଲୁ। ହଁ ଯାଅ। ଏ ସାମୁକା ଚାଲ ଚାଲ ମାମାନେ ଭୋକ କଲାଣି ରୋଷେଇ କରିବୁ ଖାଇବା। ଏ ଏ ଏ, କଣ ହଉଛି ବେ? ନାଇଁ ବାପା, ଆପଣ ଦୟାକରି ମୋତେ ଛାଡ଼ିକି ଯାଆନ୍ତୁ। ଆରେ ବୁଝ। ରାକ୍ଷସ ମୋତେ ମାରୁ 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 ନାଇଁ ଲୋ ଭୁଲରେ ଏମିତି ହେଇଗଲା। ଏ ଏ ବାବୁ ହାତ ଯୋଡୁଛି। ଏ ଯାଏ। ଏ ସାଲା ମୋ ସ୍ତ୍ରୀ ଛନ ଛନିଆ ଦେଖି ସାଲା ତ ଛାଡ଼ିକି ଯାଇପାରୁନୁ ବେ। ବେ ଯା। अरे कौन कहूलु मत बड़ चिन्ह पारे बे मन पका से दिन कथा। अरे गोटाए नेली हल गोटा जंगल आड़े हाड़ी दिलु आज आज गोटे नेली हनारीटा को जंगल मारी कहूँ कौन यहीटा मो स्त्री तो स्त्री ना जा पात धरिक क्षमा माग पात धरिक क्षमा माग आउ भयंकर माड हम खाइब